नमस्ते भले तो समस्ते जय जगन्नाथ सांग मैंने जय जगन्नाथ सांग मैंने आज तो जानते हो आज है गोटे बहुत बड़ दिन आज है जन्माष्टमी हापी जन्माष्टमी आज तो जानते हो अगस्ट 15 हापी इंडिपेंडेंस डे अनौच कौन मु कहूँ सांग मो झी मत अनई आज तो घरे अच्छी आज निश्चय गोटे ब्लॉग पकईदेवी छोट मोट कि हम आ जहाँ हम आज टे भिडियो करदेवी भिडियोटा पूरा लगी रही कौन भल मंद हो आज दिन जाक पूरा देखिए आ भल लगे लाइक करेंगे सब्सक्राइब करेंगे कमेंट करेंगे जय जय सांग मैंने सका बसिकी टीवी लगे बसिक देखुची मो झील देखते देखते सका बसिक टीवी देखुची किसी काम धंदा ना कौन कर बसिक टीवी देखुची चा फा टे करवा पीवा कि कौन बसिक देखुची टीवी देख हाय कर दे हाय कर दे हाय कौन ना करूनी सांग मान कौन जाइल सौदा धरिक आइल सौदा धरिक आसमु गाई जाचुची गोटे गोटे गाई रख गाई को जगह देखे ना बकर ना सखी को भड़ा देचा कहले भड़ा तक भड़ा टे कौट रही भाग्य कौट किए कहला केते गाय भल छुआ हाँ जो कौट रखी मागणा हाँ जो कौट रखा फिर गाई कम जान सका के जाए कम गाई सांगे लगे सब उठिकी ना तोराणी पानी पियाईदेवा चूड़ा भजा चली बैगण टमाटो सेका है चकड़ा है खाब ये चूड़ा भजा है थुआई हाँ 3टा रात देख तो सांग मैंने श्रीधर भाईर है पुओ कि झील कौन कहना सका ब्लॉग पकई सारे मो झी तो देखुची बसिकी कौन पुओ कि झील है जानापी सांग मैंने आम झी आसीगला देखिए बुलिल गोपाल प्यारेट कर खरार हाली हाई पूरा कला देखा देख देख टे फटो फटो उठे देख देख दे हाँ अंधारिया देखा अंधारिया देखा हालिया पूरा आ गोटे बिस्केट दे गोटे बिस्केट दे गोटे बिस्केट दे गोटे बिस्केट तक दौनु देखो सांग मैंने आम झील स्कूल आइला पूरा हाँ भाई देते थोड़ी तो बाउल पूरा शोष दौच दौच पानी ये थोड़ी देखुन ग्लास झील पीदेला हाँ हाँ सी खरा जाइए पीदेव प्यारेट कर पूरा हालिया हाँ स्कूल में कौन खाया देते कहूनु कौन खाते पता देखी दे देखे कौन खाया देते सब उच्चा रखू भारत पताका आमर उच्चा रखे सब तल मुहां कर दूच कहिदिया ये तो पूरा हालिया गोपाल कि प्यारेट करला देख सांग मो पुओ बुंदिया सब आनी हाईस्कल आठी एत बुंदिया सब दे हाईस्कल आ झील तुम स्कूल कौन दे बिस्केट बुंदिया सब केते हम आ देखो तू पिला मानक पेन पेलसिन रबर आ स्केल तुम स्कूल देना कांदे पेलसिन दे देनु रबर नो चक्र आनी भौणी कह मत दिए भाई दौनी कह मत मिली गोटे चाप बेसी कर मो छुट्टा देखल के मली छीलो पोचे झाड़ माड़ हो तो बुटटा खोल देखिए कादुआ मद लगी घर जा बुट खोल क्या हाँ बड़ा खोई देखो सांगने आमर चाहा पूरा केजा चा ये बैगण चकटा चकड़ बैगण चकटा देखिए चकड़े चकड़ी दब मो झील कंचा लंका दली दब से चूड़ा देख चूड़ा सेव लगे खाई बढ़िया लगे दौल पानी दे टिके नाउ दे हाँ चकड़ी दब मो झील चकड़ी देले खाईदेव 3 जन जाक मिसिक सांग मैंने गोटे थर परीक्षा कर चाहा चूड़ा आ से चाखणा चकड़ा चकड़ी खाईदे बढ़िया लगे नलो एतक शिखे आम गोसई शाशु देख देख देखु तो सांग मैंने देखु
ହାଇ ସ୍କୁଲରେ ଦେଇଛନ୍ତି ପେନ୍ ପେନ୍ସିଲ୍ ରବର ଛୋଟ ଛୁଆ ଭଳିଆ ଗୋଟେ ଖାତା ଆଉ କ'ଣ ଦେଇନଥାନ୍ତେ ଗୋଟେ ବହି ଗୋଟେ ଷ୍ଟେସନାରୀ ବହି ଦେଇଥାନ୍ତେ ଡିକ୍ସନାରୀ ମୁଁ କାଟି ଦେଉଛି ଦେଖ ତ ଚକଟି ଦେଲା ଡିକ୍ସନାରୀ ଗୋଟେ ଫଟୋ ଉଠେଇଦେବା ଚକଟା ବଡ଼ି ଗୋଟେ ପକେଇଦେବା ଥମ୍ବନେଲ୍ରେ ଆରେ ଖାଇବ ଦେଖ ତ ଗୋଟେ ଲଗେଇଛି ଦେଖ ଗୋଟେ ଜନ୍ମାଷ୍ଟମୀରେ ମୋ ଝିଅ ଲଗେଇଛି ଦେଖ ବୋପାଲେ କାଙ୍ଗାଳି ଖାଲି ଦେଖିକି ଏଇଆ ଖାଇବ ବୋଲି ହେଉଛି ଦେଖନ୍ତୁ ହଁ ହଁ ପରଟା ଅଛି ଆଣି ରାକ୍ଷୀ ଆସୁନି ଭଳିଆ ସେ ତ ଖାଉଛି ଇଏ ତା ଭିଡ଼ିଓ ଦେଖୁଛି ଖାଇବ ବୋଲି ତ ଲଗାନା ଅଛି ଭାରି ଅବାଗିତ ହେଇଗଲା ଟିକେ ଖାଇଦେ ଟିକେ ଖାଇଦେ ଟିକେ ବୋପାଲ ଓ ସାଙ୍ଗମାନେ ଦି ଭଉଣୀ ମାଡ଼ ଗୋଡ଼ି ହେଇକି ଜଣେ ଏଜଡ଼ ହେଇଗଲା ଏଜଡ଼ ହେଇକି ଏଠି କାନ୍ଦୁଛି ଦେଖ ପଡ଼ିକି ଆଉ ଜଣେ ସେଠି ଏଠି ବଇଛି ଦି ଭଉଣୀ ଭିତରେ ବାଡ଼ିଆ ବାଡ଼ି ହେଇଗଲେ ଦେଖନ୍ତୁ କ'ଣ ହେଇଛି ତାଙ୍କ କେସ୍ ଟିକେ ବୁଝିବା ଇଏ କ'ଣ କିଛି କହୁନି ଖାଲି କାନ୍ଦୁଛି ଭଲ ଭାବରେ ଦେଖନ୍ତୁ ତା କାନ୍ଦଟାକୁ ସାଙ୍ଗମାନେ ଭଲ ଭାବରେ ସେ କେଉଁ ଭଳିଆ ମୂଷା ଦାନ୍ତ ଦୁଇଟା ହେଇଛି ପୁରା ଆଗରେ ଦେଖାଉଛି ଦେଖନ୍ତୁ କେଉଁ ଭଳିଆ କାନ୍ଦୁଛି ସେ ଶୋଇକି ଦେଖନ୍ତୁ ତା ଦିଟା ବଡ଼ ବଡ଼ ମୂଷା ଦାନ୍ତ ଦେଖେଇଦେଲୁ ଟିକେ ମୂଷା ଦାନ୍ତ ଦେଖିଲ ତ ସାଙ୍ଗମାନେ ମୂଷା ଦାନ୍ତ ଦିଟା ପାଇଛି ଚିକେନ ଲେଗ ପିସ୍ ମିଳୁଛି ପକେଇକି ଆଉ କହୁଛି ଏଇ ଶାଢ଼ୀ ପିନ୍ଧିକି ନୂଆ ବୋଉ ହବ ଆଜି ଶାଶୁଘର ଯିବ ତାକୁ ପିନ୍ଧଉନି ବୋଲି ସେ କାନ୍ଦୁଛି ଏଠି ଗହଣା କାଟି ସବୁ ଫୋପାଡ଼ି ଦେଇଛି ଦେଖନ୍ତୁ କିଏ ଆଣିଲ ତୁ ଚୁପଚାପ ପିନ୍ଧୁନୁ ପିନ୍ଧେଇଲା ବେଳେ କ'ଣ ପିନ୍ଧେଇଲା ବେଳେ ହଲଚଲ ହୁଅନ୍ତି ଯେଉଁ ଆବାଜ କଲୁ ମୋ କାନ ଫାଟିଗଲା ଦେଇକି ରକ୍ତ ବାହାରିଲେ ସିଏ ତ ଆସନ୍ତି କାନ ଫାଟିଗଲା ଏମିତି କ'ଣ ଆବାଜ କରନ୍ତି ଘର ଭିତରେ ତୁ ଗୋଟେ କାଣ୍ଡେଇ ଭଉଣୀକି ଦେଖ ଗୋଟେ ସାନ ଭଉଣୀଟା କାଣ୍ଡେଇ ଭଳିଆ ହେଉଛି ବଡ଼ ଭଉଣୀ ବାଡ଼େଇ ପକାଉଛି ଦେଖନ୍ତୁ ସାଙ୍ଗମାନେ ଭଲ ଭାବରେ ଦେଖନ୍ତୁ ଇଏ ଗୋଟେ ସାନ ଭଉଣୀ ସବୁବେଳେ ବଡ଼ ଭଉଣୀକି ବାଡ଼ଉଛି ଦେଖନ୍ତୁ ସବୁବେଳେ ବଡ଼ ଭଉଣୀ ବାଡ଼ଉଛି ବାଡ଼ିକି ଏଠି ଗ୍ୟାସ୍ କରିଦେଲା ଲୋ ଛି ଦି ଭଉଣୀ ଯାକ ବାଡ଼ିକି ଗ୍ୟାସ୍ କରିଦେଲେ ସାଙ୍ଗମାନେ ଏଇ ପଚାଡ଼ି ଶାଢ଼ୀ ସାନ ପଚାଡ଼ି ପାଡ଼ିଦେଲା ଛି ଘର ଗ୍ୟାସ୍ ହେଇଗଲା ପାଡ଼ିକି ହସୁଛି ସାଙ୍ଗମାନେ ଦେଖନ୍ତୁ ଭଲ କି ଏଇନେ କାନ୍ଦୁଥିଲା ଏଇନେ ହସୁଛି ପାଡ଼ି ଦେଇକି ଦେଖୁଛନ୍ତି ତ ସାଙ୍ଗମାନେ କିନ୍ତୁ ହସୁଛି ପାଡ଼ି ଦେଇକି ଛି ଘରୁ ପଳେଇବା ସାଙ୍ଗମାନେ ଘର ଗ୍ୟାସ୍ କରିଦେଲା ସାଙ୍ଗମାନେ ଚାଲ ପଳେଇବା ଘର ଗ୍ୟାସ୍ କରିଦେଲା ସାଙ୍ଗମାନେ ପଳେଇବା ଘର ଗ୍ୟାସ୍ କରିଦେଲା ଦେଖନ୍ତୁ ସାଙ୍ଗମାନେ ଆଜି ଆମର ହବ ଗୋଟା ଭେଣ୍ଡି ଭଜା ଦେଖନ୍ତୁ ଆଜି ହେଲା ଗୋଟା ଭେଣ୍ଡି ଭଜା ଭଲ ଭାବରେ ଦେଖନ୍ତୁ ସାଙ୍ଗମାନେ ଭାତ ଏଠି ହେଇଗଲେ ଯାଉଛି ଗାଳିବି ଭାତ ଏଠି କୁନ୍ଦୁରି ଆଳୁ କାଟିକି ଥୋଇଛି ଭାଜିବି ବେଲିକା ଆଜି ସାଧା ସିଧା ଖିଆ ହେବ ଆଜି ଭାତ ଡାଲି ଭଜା ଭାତ ବି ହେଇଗଲେ ଗାଳି ଦେବା ଭାତ वाटर राइस किए खाइबा आस वाटर राइस सांग मैंने पूरा बहु बेस रेडी हो गला आम लाड़िली आम तितिली देख भल भाव सजे से गीत करवा कन्यादान महापुण्य कन्यादान महापुण्य और पुण्य धन्य देखु सांग मैंने डाली टिके से करदबा देख गोटा भेंडी भजा रेडी होगला गोटा भेंडी भजा देखो सांग मैंने केते दिन पर टे सजना शाग आसी हाँ बहुत दिन पर कारण टाइम हो नाला सजना शाग बाछिकी कर खाई जाको आज छुट्टी अच्छी बोली आज टे सजना शाग आनी
ଆଜି ଟିକେ ଭାଜିକି କି ପିଆଜ ପକେଇ ଟିକେ ଭାଜିକି ଖାଇଦେବୁ। ଦେଖନ୍ତୁ କେଜି ଗୁଡ଼ା ଦେଖନ୍ତୁ ସାଙ୍ଗମାନେ, ସଜନା ଶାଗ କିଏ ଖାଇବ ଆସ, କିଏ ଖାଇବ ଆସ। ରେଡ଼ି ହେଇଗଲା ଆମ କାଣ୍ଡରେ ବୋପାଲ ଆଲେ ଇଏ କ'ଣ ଲୁଗା ଟେକୁନୁ ବଇଛି ଜବର ବଳ କାଣ୍ଡେ ସ୍ତ୍ରୀ ଲୋକ ଭଳିଆ। ଏଇ ଏ ବୋପାଲ ରାଧା ଆଉ ନା ରାଧା ଶାଶୁ ବାହାଘର ବୋଉ ଭାବୁ ଅଥାର ନଈରେ ପତାର ପକେଇ ଯୋଡ଼ିବେ ସାଙ୍ଗମାନେ ଦେଖନ୍ତୁ, ଆମ ଝିଅ ଆଜି ରାଧା ବେଶ ହେଇଛି। ଆଜି ନାଚ କରିବ ଆଉ। ମାଠିଆ କାଇଁ ମାଠିଆ ଦିନ ହଁ ସେଇଠି ଚାଲେ ଚାଲୁନୁ। ରାମଚନ୍ଦ୍ର ରାଉତ କିଏ ଦେଖନ୍ତୁ ସାଙ୍ଗମାନେ, ଆମ ଫୁଲେଇ ତ କହିଲେ ଆ ଟିକେ ଭିଡ଼ିଓ କରିବା, ପଳେଇଲା ଦେଖନ୍ତୁ। ସେ ଖସି ଉପରକୁ ଚଲେ ଖସିବନି, ତୁ ଶୁଣିଲୁନି ଟିକେ କଥା କହୁଛି, ସେ ପଳେଇଲା ଆଜି ଉପରକୁ। ଧରିକି ଯା ହଁ ତ ସାଙ୍ଗମାନେ, ଆମ କାଣ୍ଡେଇକି ଦେଖନ୍ତୁ, କାଣ୍ଡେଇକି ଆଜି ରାଧା ବେଶ ହେଇଛି। ଗୋତାରି ଚାଲୁଛି ଦେଖନ୍ତୁ ଶାଢ଼ୀଟାକୁ, କାନିଟାକୁ ଧରିକି। କହିଲେ ଗୋଟେ କଥା ଶୁଣି, ମୁଁ କହିଲି ଚାଲେ ଗୋଟେ ରିଲ୍ସ କରିବା, ଜମା ଶୁଣୁନି। ସାଙ୍ଗମାନେ ତାକୁ କହିବ ଟିକେ ଆସ ଆସ ଆସେ। ସେଇଟା କ'ଣ ବଇଁଶୀ? ଓ ରାଧା ବଇଁଶୀ ଧରିକି ଫୁକୁଛନ୍ତି ଆଉ। ଦେଖନ୍ତୁ ସାଙ୍ଗମାନେ କେମିତି ଚାଲୁଛି ଦେଖନ୍ତୁ। ଆଲେ ଆସୁନୁ ଲୋ, ସେ ଟିକେ ଛୁଇଁଲୁ, ଆସେ ଆସୁନୁ କାନ୍ଦୁନି। ଏ ତୋ ବାପା ଆଇଲେ, ତୋ ବାପା ଆଇଲେ ଆସେ। କାମୁଡ଼ି ଦେବ, ହାତ ପୁରଉଥିବୁ ପାଟିରେ। ସେ ରାତିରେ ଜିଅନ୍ତା ହେଇକି ବୁଲୁଛନ୍ତି। ଆସେ, ତୋ ବାପା ଆଇଲେ, ଆସୁନୁ। ଆଉଥରେ ଚାଲିଆ ଝିଅ। ହଁ ଚାଲି ଦେଖୁ ତ ଆମ ଝିଅ। ହେଲେ ଇଏ କ'ଣ ଦୁର୍ଗା ବେଶ, ମା ଦୁର୍ଗା କ'ଣ ହେଲା? ଆଉ ଟିକେ ଚାଲି ଆଇଲୁ, ଆଉ ଟିକେ ଚାଲି ଆଲ। ଦେଖନ୍ତୁ ଭୂତ ବାହାରିଲା। ହଁ କୋଡ଼ି ଆଣିକି ଦେଖନ୍ତୁ, କୋଡ଼ି ଆଣି ଭଉଣୀକି କୋଡ଼ି ଭାଇ ମାଡ଼ ଉଡ଼ିଆ। ସଜନା ଶାଗ ଭଜା, ଏଠି ମୁଗ ଡାଲି ପକେଇକି ଶାଗ ଟିକେ ଖଡ଼ିଦେବି, ଶାଗ ମୁଗ କରିଦେବି, ନହେଲେ ଖାଇଦେବୁ ଭାତ। ଏଠି ଦେଖନ୍ତୁ ଭଜା, ଭେଣ୍ଡି ଭଜା ଅଛି, ଭଜା, ଏପଟେ ଡାଲି ଫ୍ରାଏ ହେଇଗଲେ ହେଲା ଖାଇବୁ ଆଉ। ଦେଖନ୍ତୁ ସାଙ୍ଗମାନେ, ଆମ ବାଇରେ ସାପ ପଶିଯାଇଛି। ନଅଟା ଦେଖ ଦାନାଦାର ସେଠି ପକେଇଲେ ସାପ ଯିବା ପାଇଁ। ଦାନାଦାର ଗ୍ୟାସ୍ ତ ପାଟିରେ ପଶିଗଲା। କ'ଣ କଲା ସେଠି? ଆଜି ସମସ୍ତେ ମାରିବ। ଦାନାଦାର ଗ୍ୟାସ୍ ଆଜି ସମସ୍ତେ ଯାଉଛ ସେ। ଆରେ ଏମିତି ଗ୍ୟାସ୍ ଦାନାଦାର ବନ୍ଧଟା ଏମିତି କ'ଣ ହଉଛି? ଆରେ ଇଏ କ'ଣ ସାଙ୍ଗମାନେ, ଦାନାଦାର ଗ୍ୟାସ୍ରେ ସେ ପଳେଇଲା। ଏଇଠି ସାପ ପଶିଯାଇଛି, ଗୋଟେ ନାଗ ସାପ ଛୁଆ। ସେ ସେଇ ସାପକୁ ଯିବା ପାଇଁ ଏଠି ଦାନାଦାର ଫେଟୁଛି ବାଡ଼ିରେ, ଯେ ତା ଗ୍ୟାସ୍ରେ ପଳେଇଲା। ତାଠୁ ପଡ଼ିକି ଆମ ଝିଅ ହଉଛି। କ'ଣ ବେବି ଚାପା ବେଶୀ ହଉଛି। କାହିଁକି ଆସି ଏତେ ପାଖ ଛିଡ଼ାଇଛି, ଆଉ କ'ଣ କିଛି ଏଇ ଏମିତି ଟିକେ ଗ୍ୟାସ୍ ନାକରେ ବାନ୍ଧି ଦେଖ। ଦେଖନ୍ତୁ ସାଙ୍ଗମାନେ, ଯଦି କ'ଣ ପକେଇଲା କ'ଣ ଦାନାଦାର ପଡ଼ିଲା ସାପ ଯିବା ପାଇଁ, ଆଉ କ'ଣ ସେ ଗ୍ୟାସ୍ରେ ସାପ ପଳେଇବ, ନହେଲେ ଘରେ ପଶିଯିବ ନାଗ ସାପ ଛୁଆ, ତାରି ଭିତରେ ନୁଚିକି। ଆରେ ସେ ଘରେ ବି ପକା। ସେ ଘାସ ଗଛଟା ଟିକେ ନୁଆଇଁ ଦିଏ, ସେ ପାଚେରୀ ଉପରୁ ଯେଉଁ ଠିଆ ହେଇଛି କାନ୍ଥ ଉପରକୁ। ନା ଏତେବେଳୁ ପଳେଇ ଯାଉ ବାରିଆଡ଼େ ଟିକେ ପକେଇଦେଲା କଥା କେତେ ଆଉ ଗୋଟେ ଦେଖ ଆମ ଝିଅକୁ, ୟାକୁ ବେଶୀ ଗ୍ୟାସ୍ ପଶିବ ଚାଠି।
मते नोड़ा कोण रे ता भीतर जदि मरला ना गैस छाड़ब सारा गैस से गछरा टे साइड कांथरे खसैते बहुत अच्छी अच्छी ये भीतर पशिबो जगी रहिछि आ कोन देखि गइछि एपडु पळे आछो कोडी के ओडो ओडो दे दिले हम ओडो ओडो हां बा मत देख लाइट आज लाइट अछि देख दिसियो मत कहीं देखाउनी मस्त भी तो कहीं देखाउनी जन्माष्टमी मारी तो कोडी रे ए कोना रे छै ए जे ट्रॉस आइल मम्मी गल्लु ना ना जा जे ट्रॉस मु आज बाड़िया नै साप ना बाड़ी में से पोळ नहीं नागो साप गोत्र मारो नागो हळदी बाड़ी नै जे तमर नै हमर आज कुष्ट मनमडा मुकर बाड़ी और का बड़ ट्रॉस आइल धर्म हळदी पानी आने से जो कोन ए घासो ले ओया को माछ जम के बड़ कोन माछ कौन करी मते लाइट डाण के यार केचुन मरिबनी से साप गोटे केचर मारे आ सेटा बाली घर भांगे उठे दबो आखि रे हैं अरे मरिला टाइम रे फोटो उठेबो नमला टाइम रे के फोटो उठेबो अरे खाली बाली घर भांगे ना ना केचर नहीं से कौन करू से जो बाली घरटा स्टेट अछि तेरो छाडी दे ये केना को छाडा नहीं जाऊ करे हां से जाऊ बाबा से छाड दे सोई दो हैं ता छाडीबु ना पळी आसीबो का हां इटा छाडी दे काई ओडो ओडो काई जे नोडा को ओडी एमे कोइ गला नहीं भीतर तो भाग गछ गछ काढ गछ काढ भीतर कोइ गला नहीं ए आ कोइ गला नहीं भीतर से थिबो देखि के एपडु पका ना सापा मो परे ओ से जेड़ हां बा छातु जेड़ एडो जेड़ छटी होते के इतले बाबा गला नहीं हां से थरा यार इटा कर देछि सेठी से इटा के को कलो कि रे नाको जो जेड़ जेड़ ए तो पांच में छाना ओटा जेड़ जेड़ करू ना इटा आसी हम ऊपर पड़ियो आ सेडा मारे आ मु देखि बरा सोइला ए रिडिया छोटियाडा धर काम कर जाऊ से अनेलु से इटा रे से इटा देखे तू सेपड़ करू पथा नबा नथि लाइट के तू तो निजे डरू छु एडे डरुआटा आस्ते आस्ते करे आस्ते से जीवो से बाचरी लो कासड़ हां ये करे से इटा देखे हां से गछ से करे से गछ भीतर पड़ अछि ये भीतर ना और के नाची वाली बहुत के नाची से आछोनी दाना तर पकी छुटी केत के छुयोनी ला छुआ आस परबन इतले तो भाई बसी बाहर कर दोनो रहिला सुविधा रूम भीतर बसिबो देख से डरटा दूरे की करे ना नंदा तुला ले जा ए नोंडा डरटा और कदली कामरा जरूर आइलो आ तू दूर चले के आस्ता ना तू अरे हे तो जगह से केड़ी बाड़ी के ना के देख तो सांगवनी साप बसे से केचा के सब पूरा बाहर करले हां से सब इटा बिटा बाहर कर देले हे जो ए नागो तो मारला बेला ताको बारना से जो कोन रो से ताको थाउ ताको बारना से पे अछि बाली पसी की अछि छोटा छोटा देखि ले ना जाऊ देखि नहीं मु देखि से तो सोइतला तू हल्के के देखिलु ने एते जोर काई बुझबा के बे बहुत सम के कहलो हां आ हल्के के देखिलु बुझिबो मु तो पसंद देखिली से इटा तळे ले लाइट एडे डर करे खाली काली मु गुना अगा धरे तो पे कदे भी आस्ते रोडटा साप दिरे बाजी जा क्या माउ साप बडे फेरा रे नो से भीतर अछि फेरा रे पड़ो बा सी नोटा जाउ कोन देखि कोन माटिया कोटा देखि माटिया कोला है कि माटिया के कहले कि कोन कहले भाई चंपा आ हेलानी माटिया चंपा के नो सेटा माटिया चंपा हला गाड़े से नथि बस हां तो विश्वास के कोन हां सेया कोडा तुम काम होतुम ताजी ताजी मुसा बनाई कोई से बेंगो खाइबली पळे सेड़ी कोडा खाइ धोड़ा डबा तोली थी हां कोडा पळेले ना तोले बाली जो खोलो आस्ते ए ठेंगा नहीं ए ठेंगा नु रोड काटी बने ठेंगा रे कोड बोला जे के तू तो बहुत कोन थिला पड़े ना ना तू देखि न तिले तो तू कथा देखि था पड़े ले तो देखि था कोड़े तू बच्चा जो प्लास्टिक रे हां देखि छी तार भीतर पसिला हे देखि अछि के सांगने साप के को विश्वास करछि मो कथा नो से ना गनु सिला पाखु कहला सिला पाखु कहछि से ना गनु कहछि जे डबा ताला देखिले मो कथा के विश्वास करलो ना ना हां ए पाखी जा दाना दर पका दाना दर सब चिंते से पड़ी बा पड़ी से सिला तळ रहिला से तळे रहिला ये कोए के गोराड पैसे चिट्टी कानी चिट्टी आनी तो ओळे लगे ने हां हां अछकी ना हां अछनी तुम कहिना दर्शन देला कोनटा ए ता ऊपर नटा मार दिलु रे नाइ मार हे सेठी गाडा से हम पिटी दे कोन बोला अच्छी जाई
ଆଉ ପିଟିଲେ କିଛି ନାହିଁ, ଇଏ ନାଗ ନୁହଁ, ଜଣା ପଡ଼ିଲା, ଇଏ ନାଗ ନୁହଁ, ନାଗ ନୁହଁ, ଇଏ ନାଗ। ହଁ ପରା କ'ଣ ମୁଁ ଦେଖିଛି ତାର ମୁଣ୍ଡଟା ସିନା ଦେଖିନି ତା ଦେହଟା ନାଗ ଦେଖିଛି ନୁହଁ, ନାଗ। ସେଇ ଶିଳ ତଳେ ରହିଲା ଶିଳ ତଳେ ବାଡ଼ି ଦେ, ନଣ୍ଡା ବାଡ଼ି ଦେ। ନାଇଁ ସେ ଦେ ସେଇ ହଁ ସେଇ ଶିଳଟା ପଡ଼ିଲା ଆଗ ଶୁଣୁ, ଗୋଟେ ମିନିଟ୍ ସଫା ଶିଳଟାକୁ ପୁରା ଲାଷ୍ଟକୁ କାଢ଼ିବୁ, ଗୋଟେ ମିନିଟ୍ ସଫା କର, ଗଲେ ପରେ ଜଣା ପଡ଼ିଯିବ। ସେ ଘରେ ଘରେ ବସିଲେ ହଇରାଣ କାମ ସେଇ ଖାଲି ଶିଳଟାକୁ ଟେକିଦେ ସେ ପଳଉ ନହେଲେ ପଛରେ ସେ କାଲି କାଢ଼ିଦେବି ହଁ ସେଇଟା ସଫା କର ତାପରେ କାଢ଼େ, କାହିଁକି ଜଣା ପଡ଼ିଯିବ ନା। ହଁ ଶିଳଟା ସେପଟେ ପକେଇ ଦେ ହଁ ଏଇଠି ନ ବାଡ଼ାନି ସେ ଯାଉ ଘରେ ବାଡ଼ାନି ଘରକୁ ଆଇଲାନି, ଘରକୁ ସେ ନାଗ ଛୁଆରେ କି ଛାଡ଼ିବ ବାଡ଼ିବ ଆଜି ଗୋଟେ ନା ନାଗ ସେପଟେ କ'ଣ ଆଜି ଗୋଟେ ଇଏ ଦିନ ତା ମୁଣ୍ଡୁ କ'ଣ ସାରିଲା ନା ମୁଣ୍ଡକୁ ନ ସେ ତମେ ନାଇଁ ଆଜି ଜନ୍ମ ଶେଷ ବାଡ଼ି ସେଇ ତଳେ ତା ତଳେ ସେ ବାଡ଼ି ମାନେ ମନେ ଅଛି ପଳେଇବ ସାର୍ ତ ବାଡ଼ା ଇଏ ପଳେଇଲା ଅଛି ଅଛି ତୁ କେତେ କେଞ୍ଚିଲେ ବାହାରିବ ନ କେଞ୍ଚିଲେ ବଛ ଦେଖ ଅଛି ହଁ କୁଆଡ଼େ ଗଲା କିରେ ସେ ନଳା ଭିତରେ ପଶିଗଲା ଆମେ ତ ଅନେଇଥିଲୁ ପଶିନି ତ ଆମେ ତ ଅନେଇଥିଲୁ ତୁ ତାକୁ ଅଳଉନୁ ତାକୁ ଅଳେଇକି ସେପଟକୁ ନେ ଏଠି ଗତୁନୁ ନାଇଁ ଯାଇନି ସିଆଡ଼େ ସେଇ ଅଳିଆ ଭିତରେ ଅଛି ହଁ ସେଇ ଭିତରେ ରହିଛି ହଁ କାଢ଼ି ତାକୁ କାଢ଼ିଲେ ଆସ୍ତେ ଆସ୍ତେ ଦେଖିଲୁ ଗୋଟେ ମିନିଟ୍ କାଢ଼ୁଥିଲୁ ପିଲା ମିଳିଲା ମୋତେ ଗୋଟେ ମିନିଟ୍ ସଫା କରି ଗଲେ ମିଳିବ ଭାତ ଅଛି ନା ସେଇ ଶିଳ ତଳେ ରହିବେ ଅଛି ସେ ଗାତ ନାଇଁ ଏଡ଼େ ଚଞ୍ଚଳ କ'ଣ ପଶିଯିବ ସେ ଅଳିଆ ଅଳିଆ ହେଇଥିଲା ନା ସେ ଶିଳଟାକୁ ଆଡ଼ିକି ଭିଡ଼ି ଆଣି ଦାଣ୍ଡା ଦର ପଡ଼ିଛି ଦାଣ୍ଡା ଦର ସେଠି କୋଣରେ ସିଧା କୋଣ କାନ୍ଥ କଡ଼ରେ ମୁଣ୍ଡ ଦେଖୁଛି ହଁ ସେ ତ ପ୍ଲାଷ୍ଟିକ ଡବାଟା କାଢ଼େ ପ୍ଲାଷ୍ଟିକ ଡବାଟା କାଢ଼େ ଶୁଣୁ ନଗା ଶିଳ କାଢ଼େ ପ୍ଲାଷ୍ଟିକ ଡବାଟା କାଢ଼େ ପ୍ଲାଷ୍ଟିକ ଡବାଟା କାଢ଼େ ଦିନଟା ହଁ ସେଇଗୁଡ଼ା କାଢ଼େ ସେଇ କଣ ଭିତରେ ବସିଛି ଚିତ୍ତି ପଡ଼ା ବିଷାକ୍ତ ହଁ ସେ ସବୁ ଯାକ ବିଷାକ୍ତ ନଣ୍ଡା ଏଇଟାକୁ ଇଏ କରିଦେ ନଣ୍ଡା ତ ଆରେ ନଣ୍ଡା ମୋ କଥା ଶୁଣୁ ତୁ ଏଇଟା ଚିଳ କାଢ଼େ ଏଇଟା ଥଣ୍ଡାଟା ମାରିଦେ ଏଇଟା ସବୁ ମୁଣ୍ଡ ଦେଖାଉଛି ସେତେବେଳେ ଜଣା ପଡ଼ିଲାନି ପଛରେ ଥଣ୍ଡା କଳା ଓଡ଼ିଯା ସେ ବାହାରକୁ ବାହାରିଲେ ସିଆଡ଼େ ପଳେଇବ ସିଆଡ଼ି ଗଲେ ଏ ଧଣ୍ଡଟା ଧଣ୍ଡ ଛୁଆଟା ଧଣ୍ଡଟା ଆରେ ସାପଟା ପଡ଼ିକି ଘରେ ପଶିଯିବ ସେ ବାରିଆଡ଼େ ଆଡ଼େଇ ଦେଶ ସିଆଡ଼େ ଯାଉ ଘରେ ସିଆଡ଼େ ବାରିକି ଗଲା ପରେ ମୁଁ କାଢ଼ିଦେଲି ଦେଖନ୍ତୁ ସାଙ୍ଗମାନେ କେମିତି ସାପ ବାହାରିଛି ସେଇଠି ଲୁଚିକି ଅଛି ହଁ କହରେ ସେମିତି ଅଛୁ ବିଚିଂ ପକେଇଦେ ପଳଉ ସେ ଯାଉ ସେ ଯିବନି ବିଚିଂ ପଡ଼ିଛି ଗାଁ ଧଣ୍ଡଟା ନାଜ ଦେଖାଉଛି ସେ ଟାଇମ୍ କାହା ଘରୁ ନା ଯିଏ ଯାହା ଆସୁଛନ୍ତି କାମରେ ପଳଉଛି ସେ ସଫା ହବ ଏଇ ବର୍ଷା ପାଖକୁ ସଫା କରି ଫିଣଳିଆ ହେଇଛ ସେ ନା ସାଙ୍ଗମାନେ ଦେଖନ୍ତୁ ସାପ ବସିଛି ସାପ ଜମା ଗଲାନି ସେଇ ଘରଟା ଭିତରେ ଅଛି ବିଚି ଚାରିଆଡ଼େ ପକେଇଦେଲି ତ ଯାଉଛି ସେ ସାପ ବାହାରେ ଯାଉ ଇଏ କରୁ ଯାହା କରୁଛି କରିଥାଏ